ຄຸນເຫັນພາບນີ້ຫຼືໄມ່? ນີ້ຄືພາບທີ່ສະທ້ອນເຖິງຄວາມປອດໄພຂອງການຄາດເຂັມຂັດນິລະໄພ. ເປັນແອດສອງພາບ, ພາບແລກຄືຕົວບຸກຄົນຂອງນັກສຶກສາ ໂດຍມີຕາເຂັມຂັດມະຫາໄລເພື່ອສື່ເຖິງຄວາມເປັນສິລະປາກອນ ແລະ ພາບທີສອງຄືບຸກຄະລາກອນ ແລະ ອາຈານໃນມະຫາໄລ. ເຮົາຈຶ່ງຫຍິບຍົກເລື່ອງອາຍຸໄຂມາໃຊ້ເປັນຄອນເຊັບໃນງານ ໂດຍນຳເຂັມຂັດນິລະໄພທີ່ເປັນສັນຍະລັກຂອງຄວາມປອດໄພມາຄາດທັບໄວ້ກັບປີອາຍຸ ເພື່ອສື່ວ່າຫາກຄາດເຂັມຂັດນິລະໄພແລ້ວ ຈະຊ່ວຍຮັກສາຄວາມປອດໄພຂອງຊີວິດຕໍ່ໄປໄດ້. ດັ່ງນັ້ນ ເຮົາຄວນຈະຄາດເຂັມຂັດນິລະໄພຢູ່ສະເໝີ. ສື່ການສອນໃນຮູບແບບວິດີໂອ ລາຍວິຊາສິລະປະດິຈິທັອລເພື່ອການສອນ, ສອນໂດຍຜູ້ຊ່ວຍສາດຕະລາຈານ ດຣ. ພິສິດ ຕັ້ງພອນປະເສີດ, ຄະນະສຶກສາສາດ ມະຫາວິທະຍາໄລສິລະປາກອນ, ຈັດທຳໂດຍ ນາງສາວ ດາລັດພອນ ສຸດແກ້ວ 670610729 ແລະ ນາງສາວ ລັດຕະນາ ອິນຕະອຸ່ນວົງ 670610736.